ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ପହଲା ତ ହେପି ସାବିତ୍ରୀ ବ୍ରତ ଆଉ ଶୁଭେଚ୍ଛା ଓ ଅଭିନନ୍ଦନ। ତ ଏଇଟା ଦେଖ, ମୋର୍ ମେହେନ୍ଦି କାଲି ମୁଇଁ ମାଖିଥିନି, କେନ୍ତା ରଚିଛି। ଆଉ ଗୁଟେ ହାତେ ବି ଦେଖେଇ ଦଉଛେ, ଏଇଟା ସାଧା ମାଖିନି ନା। ତ ଫ୍ରେଣ୍ଡସ୍, ଇଟା ମୁଇଁ ଗାଧେଇ ଗୁଧା ସାରିନିନ, ଆଉ ଆମେ କେନ୍ତା କରି ନେ, ମୁଇଁ ଇଥର ମୋର୍ ମା ଘରେ କରୁଛେଁ, ଆଉ ମୁଇଁ କେନ୍ତା କରି ଇଥର ନାଇଁ, ପହଲା ଥର ବି କରିଥିନି, ଆଉ ଇଟା ବି କରୁଛେଁ 2 ବର୍ଷ ନାଇଁ ତ ସବୁ ମୋର୍ ଶାଶ୍ ଘରେ କରସି। ଆଉ ଇଟା ଦେଖନ୍, ମୁଇଁ ଗାଧେଇ ଗୁଧା ସାରିନିନ, ଆଉ କାଣା କାଣା କନୁ, କେନ୍ତା କେନ୍ତା କନୁ ଯେ ସବୁ ମୂଲନୁ ଲାଷ୍ଟ ତକ୍ ଦେଖେଇଦେମି। ମୋର୍ ଭିଡ଼ିଓକେ ସ୍କିପ୍ ନି କରବେ, କଣ୍ଟିନ୍ୟୁ କରିଥିବେ, ଦେଖିବେ। ତ ଚାଲୁନ୍। ତ ଫ୍ରେଣ୍ଡସ୍, ଇଟା ଦେଖ, ଫଲ୍ ମୂଲ୍କେ ପହେଲା ଧୁଇ ଧୁଆ ଦଉଛନ୍, ଆଉ ବାପା କଲ୍ କଲେ ଯେ ବାଭନ୍ ଜଲ୍ଦି ଆସ୍ବ ନା, ସବୁ ଜିନିଷ୍ ମାନେ ରେଡ଼ି କରିଥନ ବୋଇଲେ। ଆଉ ଫଲ୍ ମୂଲ୍ ଧୁଥନୁ, ଆଉ ଆମ ଘର୍ ପାଖର୍ ନାନୀ ବି ଆସ୍ଲେ, ଆଉ ସବୁ ଜିନିଷ୍ ମାନେ ରେଡ଼ି କରିଥନ, ବାଭନ୍ ବି ଜଲ୍ଦି ପଲେଇ ଆସ୍ବ ନା ବୋଲିକରି କହେଲେ। ତ ଇଟା ଦେଖୁନ୍, ସବୁ ଫଲ୍ ମୂଲ୍କେ କିନି ଧୁଇ ଧୁଆ ଦେନୁ, ଆଉ ଇଟା ମୋର୍ ମା କାଟି କାଟି କରି ଗୁଟେ ଠାନେ ରଖି ଦଉଛେ। ଆଉ ଇଆଡ଼େ ମୋର୍ ବହେନ୍ କିନି ଆମେ ଦେଖ କେତେ ସୁନ୍ଦର୍ ପଲସା ପତର୍ ମୁଇଁ କାଲି ଯେନ୍ ତୁଲି ଯାଇଥିନି ନା, ତ ଇଟା ମୋର୍ ମା କିନି ଦନା ନିଜେ ଗଥି କରିକିନି ରଖିଛେ। ଆର୍ ଆମର୍ ହିଆଡ଼େ କିନି, ମୋର୍ ଶାଶ୍ ଘରର୍ କଥା କହୁଛେଁ, ଆମର୍ ହିଆଡ଼େ ତ ପଲସା ପତର୍ ଭଲ୍ସେ ନି ମିଲେ କିନି, ଆର୍ ଆମର୍ ଇଆଡ଼େ କିନି ଯାହାକେ ଯେତେ। ତ ଏଇଟା ମୁଇଁ ପତର୍ ତୁଲି ଯାଇଥିନି ଦେଖୁନ୍, ଆଉ ମୋର୍ ମା ଏଇଟା ଦନା ବି କରିଥିଲା, ଆଉ ଫୁଲ୍ ଦେଖ, ଏଇଟା ଫଲ୍ ମୂଲ୍ ବି କାଟି ସାରିଲାନ ସବୁଆଡ଼େ, ବୋଇଲେ ସବୁ ଜାଗାରେ ଟିକେ ଟିକେ ଏଇଟା ପକେଇ ଦଉଛେ ଫଲ୍ ମୂଲ୍ ଯେତେ ଥିଲା ଏଇଟା। ଆରୁ 21 ପ୍ରକାରର ଫଲ୍, ଆଉ ଏଇଟା 21ଟା ଦନା କରି ସବୁଥି ପ୍ରସାଦ କାଢ଼ି ଦଉଛେ। ଇଟା ହଉଛେ ସାବିତ୍ରୀ ବ୍ରତର ମେନ୍ ଜିନିଷ୍, ଯେନ୍ଟାକି 21 ପ୍ରକାର ଫଲ୍ ଲାଗ୍ସି। ତ ଏଇଟା 21ଟା ଦନାରେ ଏଇଟା ସବୁ ରେଡ଼ି କରାହଉଛେ। ଆରୁ ଆମର୍ ଟାଇମ୍ ବି ହେଇ ଆସୁଥିଲାନ, ତ ଆମେ ଏଇଟା ଫଟାଫଟ୍ ସବୁ କାମ୍ କରିଦେନୁ, ଆଉ ଆମର୍ ଜିନିଷ୍ ବି ରେଡ଼ି ହେଇଗଲା। ଏଥିରେ ମେନ୍ ଜିନିଷ୍ ଗୁଟେ ଲାଗ୍ସି, ଯେନ୍ଟାକି ମୁଗ୍। ମୁଗ୍କେ ଏଇଟା ରାତିଠାନୁ ବୁତରା ହେଇଥିଲା, ଆଉ ଇହାଦେ ସବୁ ଫଲ୍ ମୂଲ୍ ଦେଇ ସାରିଲା କି ଏଇଟା ମୁଗ୍କେ ଏଇଟା ସବୁ ଟିକେ ଟିକେ ଜିଟା ହେଇଛେ। ତାପରେ କିନି ମୁଇଁ ତ ମୋର୍ ଶାଶ୍ ଘରେ ମୁଇଁ ସାବିତ୍ରୀ ସତ୍ୟବାନ ମହାପ୍ରଭୁ ରଖିଥିନି, ତ ମୁଇଁ ଇନେ ତ ନି ଆନି ଇ ବର୍ଷ। ମୁଇଁ ସବୁ ବର୍ଷ ମୋର୍ ଶାଶ୍ ଘରେ କରସିଁ, ଇ ବର୍ଷ ଇନେ କରନି। କାଏଁଯେ ବୋଇଲେ ଖରା ଯେନ୍ ହଉଛେ, ଆର୍ ଆମର୍ ହିଆଡ଼େ ତ ମୋର୍ ଶାଶ୍ ଘରେ ସତ୍ କହିଲେ ହେବା ପାନି ପ୍ରୋବ୍ଲେମ୍ ଟିକେ, ତ ମୁଇଁ ବେସିକାଲି ଖରା ମାସେ ମୁଇଁ ମୋର୍ ମା ଘରେ ରହିଯାଏସିଁ। ତ ଏଇଟା ସାବିତ୍ରୀ ମାସ ସରିଲେ ମୁଇଁ ପଲାମିନ। ତ ଏଇଟା ମୁଇଁ ହଲ୍ଦି ଆଉ ଅଦାକେ ବାଟିକରି ଏଇଟା ସାବିତ୍ରୀ ସତ୍ୟବାନ ବନେଇଥିନି। ଆଉ ସେଥିରେ ଚୁଡ଼ି ଆଉ ପଇତା ଏନ୍ତା ସବୁ ଜିନିଷ୍ ଟିକେ ଟିକେ ଯେତେ କିଣିଥିନି ବଜାରଟା ସବୁ ରଖିଦଉଛେଁ ଦେଖୁନ୍। ଆଉ ପୁରା ରେଡ଼ି ବି ହେଇଗଲାନ। ଆଉ ଏଇଟାକେ ମୁଇଁ ଏବେ ଥାଲିରେ ସଜେଇ କରି ରଖି ପକାମି। ତାପରେ ଏଇଟା କିନି ସବୁ ଜିନିଷ୍ ମୁଇଁ ଏଇଟା ରଖି ଦଉଛେଁ। ଆଉ ଯେତେ ବି କିନି ଆମ ସୁହାଗର ଜିନିଷ୍ ମାନେ ଯେନ୍ଟା ଟିକିଲି, ଚକନା, ଯାହା XYZ, ସବୁ ଏଇଟା ଥାଲିରେ ସବୁ ଜିନିଷ୍କେ ମୁଇଁ ରଖି ଦଉଛେଁ ଦେଖୁନ୍। ଆଉ ବ୍ରତରେ କିନି ଆମର୍ ଯେତେ ବି ସୁହାଗନ୍ ସ୍ତ୍ରୀ ମାନକର୍ ସବୁ ଯେତେ ବି ଆମେ ଯେତେ ବି ମାଖା ଘଷା କରୁ, ସବୁ ଅଲ୍ ଟୋଟାଲ୍ ଜିନିଷ୍ ମାନେ ଆମେ ଘିନ୍ସୁଁ ଆର୍ ପୂଜାରେ ଲଗାସୁଁ, ଆଉ ତାର୍ ଆର ଦିନ ଆମେ ପିନ୍ଧା ପିନ୍ଧି ବି କରସୁଁ। ଆଉ ଏଇଟା ପୂଜା କରିସାରିଲେ ଆମେ ୟୁଜ୍ କଲେ ବି ହେସି, ଆଉ ୟୁଜ୍ କଲାଟା କିନି ପୂଜାରେ ନି ଲାଗେ। ତ ସବୁ ଜିନିଷ୍ ଆମେ ଘିନବାକେ ପଡ଼୍ସି। ଆରୁ ବେସିକାଲି କିନି ମା ଘରୁ ଏଇ ଜିନିଷ୍ଟା ଆଏସି, ପୂଜା ସାମାନ୍। ଆରୁ ଦେଖୁନ୍, ମୋର୍ ମା ଘରୁ ତ ମୋର୍ ମା ପଠେଇ ବି ଦେସି ପଇସା, କିଣି ପକାସି। ଇ ବର୍ଷ ମୋର୍ ମା ଘରେ କରୁଛେଁ, ତ ଇନୁ ସବୁ କିନ୍ମି। ଆର୍ ଯଦି ଆଗରୁ ହେଇଥିଲେ ବି, କେନ୍ ବର୍ଷ ମୁଇଁ ସବୁ ଜିନିଷ୍ ଧରି କରି ଯାଏସିଁ। ଆଉ ଏଇଟା ଦେଖୁନ୍, ସବୁ ସାମାନ୍ ପୁରା ରେଡ଼ି କରି ଦଉଛେଁ। ତାପରେ ମୋର୍ ମା କିନି ଏଟା 21ଟା ହଲ୍ଦିକେ ଏଟା ଗୁଏଁଠ୍ ମାରି ଦଉଛେ, ଯେନ୍ଟାକି ଆମେ ସେ ପୂଜା ପୂଜି ସରଲେ ଏଟା କିଞ୍ଜିରିବାକେ ପଡ଼୍ସି, ହଲ୍ଦି ଗୁଟେ ଗୁଟେ ପକାବାକେ ପଡ଼୍ସି, ଯେନ୍ଟା ଆମର୍ ସାବିତ୍ରୀ ସତ୍ୟବାନ ନେଇଥିଲୁ, ସେଥିରେ ଏଟା ପକାବାକେ ପଡ଼୍ସି। ତଖନ୍ ସବୁ ଜିନିଷ୍ ଆମର୍ ପୁରା ରେଡ଼ି ହେଇଗଲା, ପୂଜା ସାମାନ୍ର ପୁରା ଅଲ୍ ଟୋଟାଲ୍, ଯେନ୍ଟାକି ଗୁଟେ ସୁହାଗନ୍ ସ୍ତ୍ରୀର ଯେତେ ଜିନିଷ୍ ଲାଗ୍ସି, ସବୁ ଜିନିଷ୍ ଏଟା ଖଞ୍ଜା ପୁରା ରେଡ଼ି ହେଇଗଲାନ। ଆରୁ ପୂଜା ସାମାନ୍ ପୁରା ଫୁଲ୍ ରେଡ଼ି ହେଇଗଲାନ। ଆମେ ଏବେ ଇହାଦେ ବାହାରି ପଡ଼ମୁ, କପଡ଼ା ଲତା ପିନ୍ଧବାର୍ ଲାଗି ରେଡ଼ି ହେଇକରି। ତ ଫ୍ରେଣ୍ଡସ୍, ଦେଖ, ପୁରା ମୁଇଁ ରେଡ଼ି ହେଇଗଲିନ। ତ ଚାଲ ଦେଖାମି କେନ୍ତା କରି ଆମେ ପୂଜା କନୁ ଯେ। ମୋର୍ ଶାଢ଼ୀ କେନ୍ତା ଦିଶୁଛେ କମେଣ୍ଟ ବକ୍ସରେ ଟିକେ କହେବେ ବୋଲେ ମୁଇଁ ଟିକେ। ତ ଏଇଟା ଦେଖୁନ୍, ପୂଜା ସାମାନ୍ ଅଧା ସବୁ ଆନିଥିଲେନ, ବ୍ରାହ୍ମଣ ଆଜ୍ଞା ବି ଆସିଥିଲେ ନା। ତ ଏଇଟା ଦେଖୁନ୍, ମୁଇଁ ପୂଜାରେ ଆସିଲା କି ମୁଇଁ ଏଇଟା ସବୁ ସାମାନ୍ ରଖିଦେନି, ବ୍ରାହ୍ମଣ ଆଜ୍ଞାକେ ଟିକେ ଢୁକ୍ କରି ମୁଡ଼ିଆଟେ ମାରିଦେନି, କେଁ ଯେ ବୋଲେ ଏଇଟା ଆମର୍ ବ୍ରାହ୍ମଣ, ଆମର୍ ଦାଦା ଗୁଟେ ଲାଗବେନ। ଯେନ୍‌ମାନେ ପହେଲା ମାନେ ଯେନ୍‌ମାନେ କରିଥିସନ୍ ନା ବୋଇଲେ ନୂଆ ଭୁଆସନ୍ ମାନେ, ଏଟା ଆମର ମାଇଁ ଗୁଟେ ଲାଗବେ, ତାମାନେ ପହେଲା କରି ଏଟା କରୁଛନ୍, ତାକୁ ଏଟା ପହେଲା ବାମନ ଆଜ୍ଞା ସଂକଳ୍ପ କରି ଦଉଛନ୍। ଆର ଦୁଇଟା ଭୁଆସନ୍ ଆମର ଗ୍ରୁପରେ ଏଟା ଆସଲେ, ଆଉ ଗୁଟେ ଆମର ଭାଇବ ଗୁଟେ, ଆଉ ଏଟା ଆମର ମାଇଁଟେ। ତ ଏଟା ଦେଖୁନ୍, ଦୁଇ ଲୋକକେ ସଂକଳ୍ପ କରିଦେଲେ, ଗୁଆ ବି ଲଗେଇଦେଲେ। ତାପରେ ଆମର ପୂଜା ବି ଷ୍ଟାର୍ଟ କରିଦେଲେ, ସବେ ଦୀପ ଦୁପା ଜଲେଇ ସାରଲେ ଆଉ ସବେ ଆସି ବି ଗଲେନ। ତ ଠିକ୍ ଟାଇମରେ ଏ କଥା ଶୁଣି ବେଣୁପାଣି କହିଲେ ଅବନ୍ତିକା ହାଣି। ମଦ୍ର ଦେଶର ନରପତି, ତାହାଙ୍କ ନାମ ଅଶ୍ୱପତି। ପ୍ରଜାବତ୍ସଳ ଅଶ୍ୱପତି, ନ୍ୟାୟରେ ପ୍ରଜା ପାଳନ୍ତି। ରାଜାର ରାଣୀ ବଡ଼ ଚିନ୍ତା କଲରେ ନଥିଲା। ନିଶ୍ଚୟ ବିଧବା ହୋଇବୁ, ଏ ମୁନି ବାକ୍ୟ ସତ୍ୟ ହେବ। ଶୁଣିଛ କିତେ ଅଶ୍ୱପତି, ମୁନିଙ୍କୁ କରେ ନିଅ ଛଲି। ଏ ପିଛୁଡ଼ି ଲୁହ ଯେ ମହର୍ଷି ତୁମଙ୍କୁ, ତୁମେ ଯେ ତିନି କାଳଦର୍ଶୀ। କିଏ ଯେ ଅଟେ ସେ ଯୁବକ, କି ପ୍ରତିକାରେ ଯିବ ଦୁଃଖ? ନାରଦ କହିଲେ ବୁଝାଇ। ଶଙ୍ଖ ଚକ୍ର ଗଦା ପାଣି ଦ୍ୱାରିକା ନିଳୟ ସୁତ ଗୋବିନ୍ଦ ପୁଣ୍ଡରୀକାକ୍ଷ ରକ୍ଷ ମାଂ ସ୍ନେହକର୍ତ୍ତା ବନସ୍ପତିରସୋଦିତଂ ଗନ୍ଧଦ୍ୱାରାସ ମନୋହରಂ ମୟା ନିବେଦିତ ଭକ୍ତ ଗୃହୀଣାଂ କୁସୁମାଞ୍ଜଳି। ଭୂର୍ଭୁବସ୍ୱଃ ଗଣପତୟେ ଧୂପଂ ଦୀପଂ ନମୋ ବରୁଣାୟ ଧୂପଂ। କେନ୍ ଡବା ଗୁଟେ ଦେଖ ତ, ଟିକେ ନ ସିନ୍ଦୁର ଥିଲା, ନୂଆ ଫଟା। ହେଲା ଯେ। ତ ବେଡ଼ା ବୁଲି ସାରଲା କି ଏଟା ସବକେ କିନି ଯେତେ ବି ଆମେ ପୂଜା କରିଥିସୁଁ, ସବକେ ଏଟା ଚୁଡ଼ି ଗୁଟେ ଆଉ ବ୍ରତ ଗୁଟେ ଗୁଟେ ଦେସୁଁ ଆଉ ବଡ଼ ଲୋକକେ ଜୁହାର ବନସୁଁ ଆଉ ସାନ ଲୋକ ଜୁହାର ଚିନସୁଁ। ତ ଆପଣମାନକେ ଆଜିର ବ୍ଲଗ୍ କେନ୍ତା ଲାଗଲା ଯେ କହେବେ ଆଉ ମତେ ଟିକେ ସପୋର୍ଟ କରବେ ଆଉ ନେକ୍ସଟ ଭିଡ଼ିଓରେ ଆଉ ନୂଆ ନୂଆ ଭିଡ଼ିଓ ଦେଖାମି। ତ ରଖୁଛେଁ, ବାଏ, ନେକ୍ସଟ ଭିଡ଼ିଓରେ ଦେଖା ହେମା।